ᱥᱟᱱᱟᱢ ᱠᱚ ᱛᱟᱞᱟᱨᱮ ᱡᱚᱦᱟᱨ᱾ ᱟᱹᱞᱤᱧ ᱢᱟᱹᱱ ᱵᱟᱹᱨᱭᱟᱹᱲ ᱦᱮᱢᱵᱨᱚᱢ, ᱟᱯᱮ ᱯᱮ ᱧᱮᱞ ᱛᱤᱭᱳᱜ ᱫᱟᱲᱮᱭᱟᱵᱚᱱ ᱠᱟᱱ ᱜᱮᱭᱟ᱾ ᱛᱮᱦᱮᱧ ᱟᱹᱞᱤᱧ ᱞᱤᱧ ᱛᱤᱸᱜᱩ ᱟᱠᱟᱱᱟ ᱟᱵᱚ ᱡᱟᱦᱟᱸ ᱳᱰᱤᱥᱟ ᱯᱚᱱᱚᱛ ᱨᱮᱱᱟᱝ ᱢᱚᱭᱩᱨᱵᱷᱚᱸᱡᱽ ᱡᱮᱞᱟ, ᱟᱨ ᱱᱚᱣᱟ ᱫᱚ ᱱᱟᱦᱟᱜ ᱡᱟᱦᱟᱸ ᱟᱵᱚ ᱵᱚᱦᱚᱲᱫᱟ ᱵᱞᱚᱠ ᱵᱷᱤᱛᱤᱨ ᱨᱮ ᱦᱤᱡᱩᱜ ᱠᱟᱱᱟ, ᱡᱟᱦᱟᱸ ᱫᱚ ᱡᱷᱚᱨᱟᱰᱤ ᱠᱷᱚᱱ ᱜᱚᱨᱢᱟᱹᱭᱥᱟᱹᱬᱤ, ᱱᱩᱭ ᱢᱮᱱ ᱨᱳᱰ ᱠᱟᱱᱟᱭ ᱟᱨ ᱢᱮᱱ ᱨᱳᱰ ᱮ ᱠᱚᱱᱮᱠᱴ ᱮᱜᱼᱟ ᱡᱷᱚᱨᱟᱰᱤ ᱠᱷᱚᱱ ᱜᱚᱨᱢᱟᱹᱭᱥᱟᱹᱬᱤ, ᱚᱱᱠᱟᱛᱮ ᱨᱟᱭᱨᱚᱝᱯᱩᱨ, ᱟᱨ ᱱᱚᱝᱠᱟᱛᱮ ᱱᱟᱛᱮ ᱡᱷᱟᱲᱠᱷᱚᱸᱰ᱾ ᱱᱚᱣᱟ ᱢᱩᱠᱷᱭᱚ ᱨᱟᱥᱛᱟ ᱠᱟᱱᱟ᱾ ᱢᱮᱱᱠᱷᱟᱱ ᱫᱩᱠ ᱨᱮᱱᱟᱜ ᱠᱟᱛᱷᱟ ᱱᱚᱣᱟ ᱠᱟᱱᱟ, ᱱᱚᱰᱮ ᱟᱹᱞᱤᱧ ᱯᱤᱪᱷᱞᱟᱹ ᱨᱮ ᱟᱹᱰᱤ ᱟᱭᱢᱟ ᱱᱚᱛᱮᱱ ᱠᱚ ᱟᱹᱛᱩ ᱴᱚᱞᱟ ᱜᱟᱢᱞᱟ ᱦᱚᱲ ᱱᱚᱰᱮ ᱠᱚ ᱡᱟᱣᱨᱟ ᱟᱠᱟᱱᱟ᱾ ᱟᱨ ᱱᱚᱣᱟ ᱡᱟᱦᱟᱸ ᱯᱤᱪ ᱦᱚᱨ ᱵᱮᱱᱟᱣ ᱟᱠᱟᱱᱟ ᱪᱮ, ᱱᱚᱣᱟ ᱡᱟᱦᱟᱸ ᱱᱚᱰᱮᱱ ᱠᱚ ᱠᱚᱱᱴᱨᱟᱠᱴᱚᱨ ᱠᱚᱠᱚ ᱠᱟᱹᱢᱤ ᱠᱟᱱᱟ ᱪᱮ, ᱱᱚᱰᱮᱱ ᱠᱚ ᱡᱟᱦᱟᱸ ᱤᱧᱡᱤᱱᱤᱭᱟᱨ ᱠᱚ ᱢᱮᱱᱟᱜ ᱟᱠᱟᱫ ᱠᱚᱣᱟ, ᱚᱠᱟ ᱞᱮᱠᱟ ᱠᱚ ᱪᱮᱫ ᱪᱮᱫ ᱮᱢ ᱠᱟᱛᱮ ᱚᱠᱟ ᱞᱮᱠᱟ ᱠᱟᱹᱢᱤ ᱫᱚᱨᱠᱟᱨ ᱱᱟᱭᱮ ᱱᱟᱯᱟᱭ ᱛᱮ, ᱥᱚᱨᱠᱟᱨ ᱠᱳᱴᱤ ᱠᱳᱴᱤ ᱴᱟᱠᱟᱭ ᱠᱷᱚᱨᱪᱟᱭᱮᱫᱼᱟ ᱦᱚᱲ ᱦᱚᱯᱚᱱ ᱠᱚ ᱱᱟᱯᱟᱭ ᱰᱟᱦᱟᱨ ᱛᱮ ᱦᱤᱡᱩᱜ ᱥᱮᱱᱚᱜ ᱞᱟᱹᱜᱤᱫ ᱛᱮ᱾ ᱢᱮᱱᱠᱷᱟᱱ ᱫᱩᱠ ᱨᱮᱱᱟᱜ ᱠᱟᱛᱷᱟ, ᱱᱚᱰᱮ ᱩᱞᱴᱟᱹ ᱧᱮᱞ ᱟᱠᱟᱱᱟ ᱡᱮ ᱡᱟᱦᱟᱸ ᱰᱟᱦᱟᱨ ᱠᱚ ᱵᱮᱱᱟᱣ ᱟᱠᱟᱫᱼᱟ ᱥᱚᱨᱠᱟᱨ ᱯᱟᱦᱴᱟ ᱠᱷᱚᱱ, ᱚᱱᱟ ᱰᱟᱦᱟᱨ, ᱚᱱᱟ ᱯᱤᱪ ᱛᱮᱦᱮᱧ ᱡᱚᱴᱮᱫ ᱞᱮᱠᱷᱟᱱ ᱜᱮᱠᱚ ᱚᱪᱚᱜᱚᱜ ᱠᱟᱱᱟ᱾ ᱛᱚ ᱱᱚᱣᱟ ᱠᱚ ᱤᱫᱤ ᱠᱟᱛᱮ ᱟᱵᱚ ᱱᱩᱠᱩᱣᱟᱜ ᱯᱨᱚᱛᱤᱠᱨᱤᱭᱟ ᱵᱚᱱ ᱵᱟᱰᱟᱭᱟ᱾ ଯେହେତୁ ମୁଖ୍ୟ ରାସ୍ତା ହେଲା, ଝାଡ଼ଖଣ୍ଡକୁ ମାନେ କନେକ୍ଟ କରୁଛି, ତେଣୁକରି ଏ ରାସ୍ତା ପୁନର୍ବାର ଆରମ୍ଭ ହଉ। ସେ ଗଭର୍ଣ୍ଣମେଣ୍ଟ ପଇସା ନେଇ ବିଲ୍ ଉଠେଇଛି ନା ତାର ପଇସାରେ ଫ୍ରିରେ କରିଛି? ବଳଦ ବନ୍ଦ କରିଦେଲା। ହାଲକାରେ ବାଡ଼େଇଗଲା, ବିଲ୍ ହେଲା, ହେଲା, ବାସ୍। ଦିଆ ହେଇଛି ପିଚୁ। ମାଟି ଉପରେ କାମ କମ୍ପ୍ଲିଟ ନାଇଁ ହେଇ ଏପଟେ ପିଚୁ ଉଠି ଉଠି ଯାଉଛି। ଆଉ ଏମାନଙ୍କର କଣ୍ଟ୍ରାକ୍ଟ ଲୋକ ଅଛନ୍, ପିଚୁ ପେଚିଂ କରି କରି ଯାଉଛନ୍ତି। ନୂଆ ରାସ୍ତା। ମାଟି ଉପରେ ପିଚୁ ପକେଇ ଦେଇଛନ୍ତି। ମେଟାଲ ଜମା ନାହିଁ। ମେଟାଲ କାହିଁ, ଖାଲି ମାଟିଟା ଅଛି। ଆପଣଙ୍କର ଆକ୍ଚୁଆଲି କ'ଣ କହିବେ, ଏଇ ଯେଉଁ ଘଟଣା ସବୁ ହେଉଛି, ୟାକୁ ନେଇକି କ'ଣ କହିବାକୁ ଯିବେ? ୟାକୁ ନେଇକରି ଆମେ ସରକାର ପାଖରୁ ଏତିକି ରିକ୍ୱେଷ୍ଟ କରୁଛୁ, ସିଏ ୟାର ଯେଉଁ ଆମର ଅଧିକାରୀମାନେ କିମ୍ବା ଠିକାଦାରମାନେ ଯିଏ ଅଛନ୍ତି, ତାଙ୍କ ଉପରେ ଟିକେ କୌଣସି ଦୃଢ଼ କାର୍ଯ୍ୟାନୁଷ୍ଠାନ ନିଆଯାଉ ଏବଂ ରାସ୍ତାକୁ ପୁଣି ଥରେ ମରାମତି କରାଯାଉ। ଏହା ହିଁ ଆମର ଅଞ୍ଚଳବାସୀର ସମସ୍ତଙ୍କ ଦାବି ଅଛି। ଯଦି ଏହାକୁ ସରକାର କିମ୍ବା ଠିକାଦାର କୌଣସି ଗ୍ରହଣ କରୁନାହାନ୍ତି, ତାହେଲେ ଆଗାମୀ ଦିନରେ ଏହାକୁ ଆମେ ପୁରା ବନ୍ଦ କରିଦେବୁ। ସମଗ୍ର ରାସ୍ତାକୁ ଅଚଳ କରିଦେବୁ। ଆପଣ କିଛି କହିବେ ଆଜ୍ଞା? ମରୁମୈଶାଣୀଠୁ ଝରାଡ଼ି ଆସୁଛି, ଆଉ ଝରାଡ଼ିରୁ ଝାଡ଼ଖଣ୍ଡକୁ କନେକ୍ସନ୍ ହେଉଛି, ବହଳଦାକୁ କନେକ୍ସନ୍ ହେଉଛି ଏଇ ରାସ୍ତା। ଏହା ହେଉଛି ମୁଖ୍ୟ ରାସ୍ତା। ତେଣୁକରି ଆଉ ଏହା ହେଉଛି ଅତି ନିମ୍ନ, ଆପଣ ଦେଖିପାରୁଥିବେ ନିଜେ, ସମସ୍ତେ ସାଧାରଣ ଜନତା ଦେଖିପାରୁଛନ୍ତି। ତ ଏହା ହେଉଛି ଅତି ନିମ୍ନମାନର କାର୍ଯ୍ୟ। ଏହାକୁ ଆମେ ଦୃଢ଼ ବିରୋଧ ଏଇଥିପାଇଁ କରୁଛୁ, ଯେହେତୁ ଏହା ସରକାରୀ ଅଧିକାରୀ ହେଲା ଆଉ ଠିକାଦାରଙ୍କ ମଧ୍ୟରେ ମଧୁଚନ୍ଦ୍ରିକା ଚାଲିଛି, ଯାହାଫଳରେ କି କାମ ମଟା ପିସି ନେଇକି ସେମାନେ କାମକୁ ଓକେ କରିକି ବିଲ୍ କରିଛନ୍ତି। ଆପଣ ସମଗ୍ର ରାସ୍ତା ଦେଖନ୍ତୁ, ଅତି ନିମ୍ନମାନର। ଆଜ୍ଞା ଦେଖନ୍ତୁ, କାମ ହେଇସାରିଲା ପରେ କେତେ ଦିନ ପରେ ଏସବୁ ଏମିତି ମାନେ ମାସେ ଅବ୍ୟବସ୍ଥା? ପୁରିନି ଆଜ୍ଞା, ମାସେ ପୁରିନି। ଆପଣ କେଉଁଠି ବି କେଉଁ ପିଲାକୁ ପଚାରନ୍ତୁ, ଯେଉଁ ଗାଁକୁ ଯିବେ ଏରିଆରୁ, ସମସ୍ତେ କହିବେ ଗୋଟେ ମାସ ବି ପୁରିନି କାମକୁ। ଏହାକୁ ନେଇକି ଆପଣ ଦୋଷ କାହାକୁ ଦେବେ, ସରକାରକୁ ନା ଆମ ଯନ୍ତ୍ରୀକୁ? ସରକାର ନାଇଁ, ସରକାରୀ ଅଧିକାରୀ ଯେ ଜେଇ, ଏଇ ଯେଉଁ ଏସଡିଓ ଏମାନେ ରହିଲେ, ପ୍ଲସ୍ ଠିକାଦାର। ଠିକାଦାର ତ ସେ ଅତି କମରେ ପାରେଇ ଯିବାକୁ ଚାହିଁବେ, ତାଙ୍କୁ ଦୋଷ ଦେବାଟା ଉଚିତ ନାହିଁ, ଅନୁଚିତ। କିନ୍ତୁ ସରକାରୀ ଅଧିକାରୀ ଜେଇ ଫେଇ ଏମାନଙ୍କ ବିରୁଦ୍ଧରେ ଆମେ ସ୍ୱର ଉତ୍ତୋଳନ କରିବାକୁ ଚାହୁଁ। ଯଦି ଆଗାମୀ ଦିନରେ ଏହା ପୁନର୍ବାର ରିପିଟ୍ ନାହିଁ, ମାନେ ରିପେୟାରିଂ ନାହିଁ, ପୁନର୍ବାର କାମ ଆରମ୍ଭ ନ ହୁଏ, ଆମେ ଟୋଟାଲ ରାସ୍ତାକୁ ଅଚଳ କରିଦେବୁ। ଏହା ଆମର ଦାବି। ᱴᱷᱤᱠ ᱟᱪᱷᱮ, thank you. ᱱᱚᱰᱮ ᱟᱯᱮ ᱯᱮ ᱧᱮᱞ ᱛᱤᱭᱳᱜ ᱫᱟᱲᱮᱭᱟᱜ ᱜᱮᱭᱟ ᱡᱮ ᱱᱩᱠᱩ ᱡᱟᱦᱟᱸ ᱱᱚᱰᱮ ᱠᱚ ᱡᱟᱣᱨᱟ ᱟᱠᱟᱱᱟ, ᱱᱩᱠᱩ ᱛᱮᱦᱮᱧ ᱱᱚᱣᱟ ᱦᱚᱨ ᱰᱟᱦᱟᱨ ᱱᱟᱯᱟᱭ ᱞᱟᱹᱜᱤᱫ ᱠᱚ ᱫᱟᱹᱵᱤᱭᱮᱜᱼᱟ᱾ ᱥᱚᱨᱠᱟᱨ ᱛᱮᱦᱮᱧ ᱦᱟᱡᱟᱨ ᱦᱟᱡᱟᱨ ᱪᱮ ᱞᱟᱠᱷ ᱞᱟᱠᱷ ᱠᱳᱴᱤ ᱠᱳᱴᱤ ᱴᱟᱠᱟ ᱦᱚᱲ ᱦᱚᱯᱚᱱ ᱠᱚᱣᱟᱜ ᱱᱟᱯᱟᱭ ᱦᱤᱡᱩᱜ ᱥᱮᱱᱚᱜ ᱞᱟᱹᱜᱤᱫ ᱯᱩᱭᱥᱟᱹᱭ ᱠᱷᱚᱨᱪᱚᱭᱮᱜᱼᱟ, ᱢᱮᱱᱠᱷᱟᱱ ᱚᱱᱟ ᱯᱩᱭᱥᱟᱹ ᱛᱮᱦᱮᱧ ᱴᱷᱤᱠ ᱵᱷᱟᱵᱽ ᱨᱮ ᱵᱟᱭ ᱵᱮᱵᱷᱟᱨᱚᱜ ᱠᱟᱱᱟ, ᱡᱟᱦᱟᱸ ᱫᱟᱨᱟᱭ ᱛᱮ ᱛᱮᱦᱮᱧ ᱰᱟᱦᱟᱨ ᱱᱚᱜᱼᱚᱭ ᱟᱹᱰᱤ ᱵᱟᱝ ᱡᱩᱛ ᱵᱮᱱᱟᱜ ᱠᱟᱱᱟ, ᱢᱤᱫ ᱵᱚᱸᱜᱟ ᱦᱚᱸ ᱵᱟᱭ ᱦᱩᱭᱩᱜ ᱠᱟᱱᱟ, ᱰᱟᱦᱟᱨ ᱨᱟᱹᱯᱩᱫ ᱠᱚᱜ ᱠᱟᱱᱟ᱾ ᱟᱹᱞᱤᱧ ᱢᱟᱹᱱ ᱵᱟᱹᱨᱤᱭᱟᱹᱲ ᱦᱮᱢᱵᱨᱚᱢ ᱥᱟᱶᱛᱮ ᱠᱮᱢᱨᱟ ᱯᱟᱨᱥᱚᱱ ᱠᱩᱢᱱᱟᱹ ᱦᱮᱢᱵᱨᱚᱢ, ᱥᱟᱨᱱᱟ ᱢᱤᱰᱤᱭᱟ, ᱳᱰᱤᱥᱟ᱾